ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງໝົດສູ່ຜູ້ສູ່ຄົນເນາະ. ມື້ນີ້ມາຢູ່ເມືອງໄທເຊັ່ນເກົ່າເຊັ່ນເຄີຍເນາະ ກັບຄູອໍລະດາ ທີ່ຊື່ນຊອບຊື່ນຊົມໃນເມືອງໄທ ຈະພາທຸກຄົນໄປທ່ຽວເບິ່ງເມືອງໄທ ປະເທດໄທ ຄວາມຈະເລີນສີວິໄລຂອງປະເທດໄທ ເມືອງໄທ. ມື້ນີ້ຊິໄປທ່ຽວເມືອງໂບຮານທີ່ບ່ອນເຂົາເກັບບັນທຶກແຕ່ລະເມືອງ ແຕ່ລະເຫດການ ເອົາໄປໄວ້ບ່ອນດຽວກັນ. ກໍຈະພາທຸກຄົນໄປທີ່ເມືອງໂບຮານເນາະ. ເມື່ອກີ້ເວົ້າກະມີສະດຸດໜ້ອຍໜຶ່ງ ໂທລະສັບຕົກ. ທີ່ເມືອງໂບຮານເພິ່ນຈະບັນທຶກ ຫຼືວ່າ ເຊິ່ງຄົນໄທເພິ່ນໄດ້ຈຳລອງໄວ້ທີ່ເມືອງໂບຮານເນາະ ເປັນຕຶກ ເປັນແຫ່ງ ແຫຼ່ງສຳຄັນໆຂອງແຕ່ລະຈັງຫວັດມາໄວ້ທີ່ເມືອງໂບຮານ. ດຽວຂໍຈະໃຫ້ເບິ່ງ ຖະໜົນຫົນທາງ ງຶດງໍອັດສະຈັນທີ່ສຸດເລີຍ. ດຽວໃຫ້ທຸກຄົນໄດ້ຊົມນຳກັນ ຝາກກົດຕິດຕາມເປັນກຳລັງໃຈໃຫ້ອໍແດ່ເດີ. ເບິ່ງຢູ່ໃສ ຈັງຫວັດໃດ ຢ່າລືມຄອມເມັນບອກອໍແດ່ ຢ່າລືມກົດໄລ້ກົດແຊໃຫ້ອໍແດ່ເດີ. ດຽວໄປເບິ່ງນຳກັນ. ດູຄວາມຈະເລີນສີວິໄລຂອງປະເທດໄທ. ຕຶກ ຖະໜົນຫົນທາງ. ປາດ ເບິ່ງ ຄືສິ່ງທີ່ຄູອໍມາປະເທດໄທທີ່ປະທັບໃຈທີ່ສຸດ ທີ່ຢາກເບິ່ງທີ່ສຸດກໍຄືຖະໜົນຫົນທາງນີ້ແຫຼະ. ເວົ້າແລ້ວເວົ້າອີກ ເວົ້າທຸກຄລິບ ຄືສະອາດ ງາມຕາ. ລົດກະແລ່ນເລນໃຜເລນມັນ ແບບມີລະບຽບວິໄນ ສວຍງາມ ເບິ່ງແລ້ວກະງາມຕາ. ຕຶກສູງພຸ້ນ ມີ FC ເພິ່ນຄອມເມັນວ່າ ຄອມເມັນຕອບຄູອໍເນາະ ຄລິບກ່ອນຄູອໍໄປຖ່າຍ ມີຕຶກງາມໆ ສອງສາມຕຶກລຽງກັນ ສີ່ຕຶກລຽງກັນ ແລ້ວວ່າເພິ່ນຄອມເມັນວ່າເປັນຕຶກນົກເພັນກວິນນະ ປະມານນັ້ນແຫຼະ. ຄູອໍຕ້ອງຂອບຄຸນຫຼາຍໆເດີ ທີ່ມາຕອບຄອມເມັນ ທີ່ມາຕອບຄູອໍໃນຄອມເມັນ. ອັນນີ້ແຫຼະ ຄູອໍນະມາແຕ່ບໍ່ຮູ້ບ່ອນໃດເປັນບ່ອນໃດ ຢາກມາເຫັນຄວາມຈະເລີນ ຢາກມາເຫັນຄວາມສວຍສົດງົດງາມ ຢາກມາສຳຜັດເນາະ ຄັ້ງໜຶ່ງໃນຊີວິດທີ່ຍັງມີໂອກາດໄດ້ມາ ກໍຄືມາ ຍັງມີໂອກາດທີ່ໄດ້ເກັບກຳຄວາມຊົງຈຳດີໆແບບນີ້ ກໍຈະເກັບກຳໄວ້. ນ້າ ຂໍຖາມແດ່ ຖະໜົນທີ່ ລາມຄຳແຫງ ຖະໜົນທີ່ເຮົາຢູ່ນີ້ເປັນຖະໜົນລາມຄຳແຫງ. ປ້າຍດູດິ ອໍ ອັນໂຕ ອັນປ້າຍຂຽວໆຫັ້ນ ໄອ້ສີຟ້າຫັ້ນ 60/1. ເວົ້າພາສາລາວເຂົ້າໃຈບໍ່? ພໍເຂົ້າໃຈຢູ່ເນາະ. ພູດພາສາລາວເປັນໄໝຄະ? ພູດພາສາລາວກໍເປັນ. ຖະໜົນນີ້ມີສອງຊັ້ນ ອັນຕົວເທິງ ເບິ່ງຕຶກ ອື້ຫື ງາມອີ່ຫຼີ. ພີ່ໂບ ຫຼື ບ່າວໂບ ຖ້າເນາະ ນັດກັບພີ່ໂບ ວ່າຊິໄປເມືອງໂບຮານ. ຢາກໄປເຫັນຄັ້ງໜຶ່ງໃນຊີວິດ ມາເມືອງໄທຍັງບໍ່ໄດ້ມາເຫັນຈັກເທື່ອ. ມື້ນັ້ນປະຈົນໄພມາຄົນດຽວ ຂີ່ລົດ ຫຼືວ່ານັ່ງລົດເນາະ ພາສາລາວຂີ່ລົດ ຖ້າພາສາໄທກໍຈະນັ່ງລົດ ລົດເມ ມາຄົນດຽວ ເກືອບຫຼົງທາງ. ເພາະມາຫຼາຍເທື່ອແລ້ວກະບໍ່ໄດ້ນັ່ງລົດເມຈັກເທື່ອ. ນັ້ນເປັນຄັ້ງແລກ ຄັ້ງທຳອິດໃນຊີວິດ ຄືອໍເລີຍທີ່ໄດ້ນັ່ງ. ອໍ ນີ້ເພິ່ນຕ້ອງອ່ານລາມກຳແພງ ຕ້ອງອ່ານປ້າຍແບບນີ້ເນາະ. ອໍ ນີ້ສະຖານີລົດໄຟສາຍສີສົ້ມ. ອໍ ອັນນີ້ ເປັນລົດໄຟໃຕ້ດິນ ລົດໄຟສາຍສີສົ້ມໃຕ້ດິນ ຍັງໄມ່ເປີດ ແຕ່ຍັງໄມ່ເປີດ. ໂອ້ໂຫ ສາຍສີເຫຼືອງ ຢູ່ໂຕບົນນີ້ ໂຕເທິງນີ້ ນີ້ຫວາ ສີເຫຼືອງ ນີ້ເປັນສາຍສີເຫຼືອງເນາະ ຂ້າງລ່າງສີສົ້ມ. ໂອ້ ຂ້າງລ່າງສີສົ້ມ. ໂອ້ໂຫ ຄືຈະເຮັດຫຼາຍແທ້. ລູກໆນາໄປເຮັດວຽກໝົດລະຕິ? ລູກສາວລູກຊາຍ ນ້າໄປເຮັດວຽກໝົດແລ້ວເນາະ ມື້ນີ້ວັນເຂົ້າການ. ອັນນີ້ເປັນຫຍັງເກາະ ລົດໄຟຟ້າສາຍສີເຫຼືອງ ໂມໂນເຣວ. ຖະໜົນ ເຂົາເອີ້ນວ່າຖະໜົນ ຫຼືວ່າສະພານ? ອ່ານປ້າຍດິ ຂ້ອຍອ່ານ. ບໍ່ແມ່ນ ຂ້ອຍຖາມວ່າອັນໂຕເທິງນີ້ນະ ເຂົາເອີ້ນ ລົດໄຟຟ້າສາຍສີເຫຼືອງ. ລົດໄຟຟ້າສາຍສີເຫຼືອງເລີຍບໍ? ເຂົາບໍ່ເອີ້ນວ່າຖະໜົນ ຫຼືວ່າທາງ ຖ້າເປັນຢູ່ລາວ ເຂົາຈະເອີ້ນວ່າທາງລົດ ທາງລົດໄຟຟ້າສາຍສີເຫຼືອງ ທາງລົດໄຟຟ້າສາຍສີເຫຼືອງເນາະ. ໃຊ່. ໂອ້ໂຫ ປາດ ອະລັງການງານສ້າງ ທຸກຄົນເບິ່ງຄວາມສີວິໄລຂອງປະເທດໄທ. ມາເທື່ອໃດແບບ ມີແຕ່ແນວຕື່ນຕາຕື່ນໃຈ. ອັນໃດ ຕຶກນີ້ຫວາ? ຖະໜົນນະ ຖະໜົນ. ອໍ ໂອ້ ທາງໜ້າພຸ້ນມີຈັກຊັ້ນ? ດຽວນັບກ່ອນ. ອັນໂຕເທິງນີ້ເປັນທາງລົດໄຟສາຍສີເຫຼືອງເດີທຸກຄົນ ແຕ່ຄູອໍກໍຍັງບໍ່ໄດ້ຂຶ້ນນັ່ງ. ໂອ້ ຖະໜົນຫົນທາງ ເບິ່ງແມ ທາງ ພຸດໂທ ທຳໂມ ສັງໂຄ ປາດໂທ້ ສິລິທາບໍ ນະ ອັນນັ້ນເຂົາອ່ານວ່າຫຍັງ? ໄຫນອະ? ອ່ານໂຕເທິງຫັ້ນ ສີ ສີນະຄະລິນ ສີນະຄະລິນ. ເອົາອີກ ບໍ່ແມ່ນ. ຢູ່ນີ້ແມ່ນສະຖານີມັນບໍ ຫຼືວ່າຈັ່ງໃດ? ສະຖານີມັນ. ອໍ ສະຖານີອັນລົດໄຟສາຍສີເຫຼືອງເນາະ. ທາງອັນນີ້ເປັນທາງຂ້າມທາງບໍ? ຖະໜົນລອຍຟ້າ ຂຶ້ນໄປບົນລົດໄຟຟ້າໄງ. ອໍ ໂຄດສະດວກສະບາຍເລີຍທຸກຄົນ ເບິ່ງ ອາກາດແຈ່ມໃສ. ມື້ນີ້ຮູ້ສຶກວ່າ ປົກກະຕິແລ້ວຢູ່ກຸງເທບນີ້ຮ້ອນແບບນີ້ ຫຼືວ່າຮ້ອນກວ່ານີ້? ໄມ່ເໝືອນກັນສັກວັນເລີຍ. ອໍ ທີ່ຢູ່ກຸງເທບບໍ່ຄືກັນຈັກມື້ ຖ້າເປັນພາສາລາວ ຄືຈະມີມື້ທີ່ວ່າຮ້ອນ ມື້ທີ່ວ່າບໍ່ຮ້ອນຊີ້ບໍ? ອໍ ອັນນັ້ນຄືພະລາມ 9 ຂ້ອຍອ່ານຖືກບໍ່? ຖືກເນາະ ພະລາມ 9. ແລ້ວລ້ຽວຊ້າຍກໍໄປສຸວັນ ຊົນບູລີ. ນີ້ຄືມໍເຕີເວ ພະລາມ 9 ກຸງເທບຊົນບູລີ ມໍເຕີເວ. ໂຕໃດມໍເຕີເວ? ລ້ຽວຊ້າຍໄປນີ້ເປັນ ອໍ ລ້ຽວຊ້າຍນີ້ເປັນມໍເຕີເວບໍ່? ທາງໄປສະໜາມບິນສຸວັນນະພູມ ເຫັນໄໝ? ຂຽນໄວ້ ນະ ນະ ບົນ. ອໍ ສະໜາມບິນສຸວັນນະພູມເນາະ. ຕຶກອີ່ຫຍັງຫັ້ນ? ຄອນໂດ. ຄອນໂດຫວາ? ປາດ ສູງແທ້ ຄືຊິແພງສຸດແລ້ວເນາະ. ຕອນນີ້ພີ່ໂບຍັງຖ້າ ໃນຂະນະທີ່ເດີນທາງໄປຫາພີ່ໂບ ກໍຖ່າຍຄລິບຖະໜົນຫົນທາງ ຕຶກ ບ້ານເມືອງຢູ່ປະເທດໄທ ມີຄອນໂດ ມີຖະໜົນ ມີທາງລົດໄຟສາຍສີເຫຼືອງ. ນັ້ນຄືລົດໄຟຟ້າແອພອດລິງ ເສັ້ນ ເສັ້ນໃດ? ນັ້ນທີ່ຕັດເສັ້ນ. ອໍ ສາຍແອພອດລິງ. ໃຊ່. ລົດໄຟອີ່ຫຍັງເກາະ? ລົດໄຟຟ້າແອພອດລິງ. ລົດໄຟຟ້າແອພອດລິງ ໄປສະໜາມບິນສຸວັນນະພູມ ໄປສະໜາມບິນສຸວັນນະພູມ. ເວົ້າໄປເວົ້າມາຂ້ອຍລະງົງກັບຄວາມຈະເລີນຂອງປະເທດໄທນີ້ ຂ້ອຍງົງແບບ ຄືວ່າມີລົດຫຼາຍສາຍຫຼາຍ ແບບມີລົດ ມີ ກັນໄປກັນມາ. ອໍ ແໝ ເຂົາເຮັດໄດ້ຈັ່ງໃດ? ຂ້າງລ່າງກໍເປັນລົດໄຟທຳມະດາ ອໍ ທາງລົດໄຟທຳມະດາ. ຢູ່ລຸ່ມພຸ້ນຫວາ? ນີ້ ຖະໜົນນີ້. ໂອ້ ເຮົາຈະຕ້ອງຂ້າມມັນໄປ. ແຕ່ວ່າມັນຢູ່ຊັ້ນລ່າງ. ພື້ນ. ອໍ ຢູ່ລຸ່ມເນາະ ຖ້າພາສາລາວເຂົາເອີ້ນ ລົດໄຟໃຊ້ເຄື່ອງ ໃຊ້ລົດໄຟຟ້າ. ບໍ່ແມ່ນລົດໄຟຟ້າ ແຕ່ເປັນລົດໃຊ້ນ້ຳມັນ. ໃຊ່. ອໍ ນີ້ຄືສອງເສັ້ນນີ້ຄືໃຊ້ ສີເຫຼືອງ ສີເຫຼືອງ Airport Link ນີ້ຄືໃຊ້ໄຟຟ້າໝົດທັງສອງເນາະ. ອໍ ລາດກະບັງ ຄອງຕັນ ອ່ອນນຸດ ຂ້ອຍອ່ານຖືກບໍ່ເນາະ? ຢາກເວົ້າພາສາໄທໃຫ້ເກັ່ງໆ. ໄຟທຳມະດາຢູ່ຂ້າງລ່າງ. ປາດ ເຫັນລາງໄໝ? ອໍ ເວລາມັນມາເຂົາກໍຈະກັ້ນໃຫ້ລົດວິ່ງ. ໂອ້ ນີ້ ໂອ້ ລາງມັນແປກດີເນາະ ເດ້ ບໍ່ເຫັນຊ້ຳ. ເຮົາກໍຈະລົງອຸໂມງ. ຖ້າບໍ່ເບິ່ງດີແບບບໍ່ຮູ້ເດ້. ໂອ້ ເຂົາຈະມີເຄື່ອງໝາຍບອກຢູ່ເວລາມັນຈະມາ. ໂອ້ ອັນນີ້ຫົວໝາກ ຫົວໝາກແປວ່າຫຍັງ? ຫົວໝາກ ມັນເປັນຊື່ສະຖານທີ່ໄງ. ອໍ ຊື່ສະຖານທີ່ພຸ້ນ. ເຂດທ້ອງທີ່ຫົວໝາກ. ອໍ ເຂດຫົວໝາກອະໄລ. ນີ້ ເຂົ້າອຸໂມງພຸ້ນ. ໂອ້ ເບິ່ງດູຖະໜົນຫົນທາງ. ແກ້ວ. ທາງລົດໄຟສາຍສີເຫຼືອງນີ້ຍາວໄປຮອດ ຄືແບບມັນຊິໄປຕໍ່ກັນບໍ່ອ້າຍ? ໄປທີ່ສຳໂຮງ ໄປຕໍ່ທີ່ BTS ສຳໂຮງ. ເພິ່ນເວົ້າລົງຕະຫຼອດ. ຕຶກ ອັນນີ້ເຂົາເອີ້ນວ່າຕຶກຫຍັງ ຄືສູງແທ້? ໄມ່ຮູ້ ມັນເຍີະເກີນ ຈຳໄມ່ໄດ້. ອໍ ນ້າຂ້ອຍຢູ່ກັບບ້ານ ກັບລາວກໍຍັງບໍ່ມາເທື່ອ ກັບຄຸນຕາເສຍ ກັບໄປງານ ແຕ່ເຂົາເຈົ້າໄປຫຼິ້ນ ໄປຢາມພໍ່ແມ່ເລີຍ ແລ້ວກໍຍັງບໍ່ທັນມາພຸ້ນ. ອັນນີ້ກໍແມ່ນ ສະຖານີກລາງຕັນ. ອັນນີ້ຄືສະຖານີກລາງຕັນເນາະ. ຄືແຖວນີ້ເປັນອິດສະລາມອົບພະຍົບມາຂຸດຄອງແສນແສບ. ອໍ ແຖວນີ້ເປັນ ກລາງຕັນຂອງມາເລເຊຍ. ໂອ້ ກໍເລີຍເປັນອິດສະລາມ. ນີ້ແຫຼະ ມາຕ້ອງໂທຫານ້າເພິ່ນ ຖາມ ເພິ່ນມີຄວາມຮູ້ ເພາະວ່າເພິ່ນຢູ່ກຸງເທບ. ພໍໄປທາງໃດນີ້ ຖ້າບໍ່ມີຄົນພາທ່ຽວ ໄປຄົນດຽວຄືມື້ນັ້ນ ຂຶ້ນລົດເມເກືອບຫຼົງ. ແຕ່ເຂົາກໍບອກທຸກທີ່ຫັ້ນແຫຼະ ແຕ່ວ່າບາງເທື່ອເຮົາກໍງ່ວງ. ມອງເຫັນຂີ້ເຫຍື້ອບໍ່? ບໍ່ເຫັນເລີຍຂີ້ເຫຍື້ອ ສະອາດງາມຕາອີ່ຫຼີ. ເຂົາເກັບໄປໝົດແລ້ວ. ປາດ ສວຍສົດງົດງາມແທ້ໂອ້. ເຂົ້າໃຈບໍ່ຄຳວ່າສວຍສົດງົດງາມແທ້ໂອ້ນີ້? ພາສາທ້ອງຖິ່ນບ້ານ ງາມເນາະ ຮູ້ບໍ່? ງາມເນາະ ແປວ່າຫຍັງ? ປະເທດໄທງາມເນາະ ປະເທດໄທງາມອີ່ຫຼີ. ຖ້າເວົ້າໃຫ້ນ້າຟັງຜູ້ໜຶ່ງ ນ້າກໍຊິວ່າ ເອີ ບໍ່ແມ່ນວ່າເວົ້າອວຍບໍ່ຊີ້ ເວົ້າເກີນບໍ່? ຄົນໄທເພິ່ນໃຈດີໄດ໋ເນາະ ເພິ່ນບໍລິການດີດີ ມັກແບບລາຄາເຄື່ອງຂອງນີ້ ເພິ່ນຈະຂຽນລາຄາຕິດ ເທົ່າໃດກໍເທົ່ານັ້ນ ບໍ່ມີວ່າຈະຕ້ອງຕໍ່. ຖ້າຢູ່ບ້ານນັ້ນນະ ຕ້ອງຕໍ່ໃດ໋ ຕໍ່ນີ້ບາງເທື່ອຫຼຸດເປັນເຄິ່ງພຸ້ນ. ບໍ່ສຸດ ຈັກເທື່ອເນາະ ຖະໜົນສາຍນີ້. ດຽວເຮົາໄປແລ້ວກໍຈະຮອດເມືອງໂບລານເລີຍແມ່ນບໍ່? ອໍ ຊັ້ນນີ້ຄລິບນີ້ເນາະ ຍາວ ຝາກທຸກຄົນກົດຕິດຕາມເປັນກຳລັງໃຈໃຫ້ຄູອໍແດ່ເດີ. ດຽວໄປພົບພີ່ໂບທີ່ເມືອງໂບລານ. ແລ້ວພີ່ໂບຈະ ເມືອງ ຖ່າຍຢູ່ບໍ່? ຮະ? ເມືອງໂບລານ ໄມ່ໃຊ່ເມືອງ ເມືອງ ເມືອງໂບລານ ເມືອງໂບລານ. ອໍ ຖ້າຄູອໍເວົ້າຜິດພາດບ່ອນໃດ ສາມາດຕຳໜິຕິຊົມຄູອໍໄດ້ເດີ ໄດ້ເດີ. ບາງເທື່ອນະ ເວົ້າຫຼົງໆລືມໆຢູ່ ບໍ່ຄ່ອຍປົກກະຕິປານໃດ. ຝາກທຸກຄົນເນາະ ເປັນກຳລັງໃຈໃຫ້ກັນແລະກັນ. ຄູອໍກໍສົ່ງກຳລັງໃຈໃຫ້ທຸກໆຄົນທີ່ຊົມຄລິບຂອງຄູອໍ ມີແຕ່ຄວາມສຸກ ຄວາມຈະເລີນໃນ ກ້າວໜ້າໃນໜ້າທີ່ການງານເນາະ ທຳມາຄ້າຂຶ້ນ ລ່ຳລວຍ ມີໂຊກມີລາບ ໃຫ້ໄດ້ມາທ່ຽວປະເທດໄທ. ຖ້າຜູ້ໃດຢູ່ຕ່າງຈັງຫວັດກໍໃຫ້ໄດ້ມາທ່ຽວເບິ່ງຄວາມຈະເລີນຢູ່ກຸງເທບແດ່. ຢູ່ຕ່າງຈັງຫວັດຢູ່ປະເທດໄທກະສວຍງາມ ແຕ່ຍັງບໍ່ໄດ້ໄປທົ່ວທຸກມຸມ ທຸກຈັງຫວັດຢູ່ເມືອງໄທເນາະ. ຝາກທຸກຄົນຊົມໂຄສະນາຊ່ອງຂອງຄູອໍໃຫ້ຈົບເນາະ ເພື່ອສະໜັບສະໜູນຊ່ອງຂອງຄູອໍ. ຝາກຕຳໜິຕິຊົມ. ສຳລັບຄລິບນີ້ກໍຕ້ອງກ່າວຄຳວ່າສະບາຍດີ ພົບກັນຄລິບໜ້າ. ບາຍບາຍ. ລົງໄປເລີຍ. ລົດໄຟຟ້າສາຍສີເຫຼືອງ ຍັງບໍ່ເຄີຍນັ່ງຈັກເທື່ອ ຫາກໍເຫັນ. ຖະໜົນ ໜຶ່ງ ສອງ ສາມ ສີ່ ຕຶກກະສູງໆ.